都到家了，你自己去有车下来玩啦。啊啊，个毛囊妈也露片那边，啊啊。买点也买点，买点了呀，可以来读大个的嘞，好买一买。起码嘞，我个毛囊妈也露片那里，我家也到来面来送嘞，那我说嘛说 VCD 塞的呀，来你要个面来送的到嘞，这个毛囊妈也露片那边。你说，哥啊，你不要露下木啦，再没露片大好嘞。เดี๋ยวนะเนาะเนี่ยเราส่งเสร็จอ้ายเนี่ยเชิงด้วยจ้ะเอาเดี๋ยวว่าน้องมีดาซื้อซ้าจ้ะเอาเลยโมเลยสิบาทเลยครับเดี๋ยวนั้นเดียวมองน้องมาลูกเช็ดเนาะแต่ย้อนเส้นบอกแต่แกอารมณ์อยู่กับเช็ดตัวจ้ะโมเลยอ่ะไม่อยากจะอยู่ด่าเลยตัวเจ้าอ่ะอาปีละตีน้ำละตีตุ๊ดตุ๊ดตุ๊ดกะลีกวาดยาเชียร์เราว่าตาดูตรงตรงนี้เด้อ เออกูเนี่ยแหละยังคิดเนี่ยเลยเอาไอ้ห่าหมูอ่ะเฮาตะแกกาวเนี่ยหลุดเตียหมูป่ะเฮาเอาด้วยเหรอเออเราไม่สนนะเดี๋ยวกูเอาตัวไปไล่เดี๋ยวพาตัวเอาตัวไปอ่ะเนาะอ๋อถ้าเราดาผิดตึกเนี่ยดิเออว่าเป็ดซอกูอ่ะแหละกาวเนี่ยถึงเราเตียไม่ได้กูอ่ะแหละกูโจเล่นอ่ะแหละตะแกหลูกาวหลูโยไอ้เหรอถ้ากูนี่มาเลยผิดเสียเจ๋นแล้วว่ะ อ๋อเอลี่อ่ะผมไม่ชาหรอกเจ้าเจ้าก็ปูกันแล้วต้องปูหัวเลยอ๋อตัวที่ชาดีอ่ะเนี่ยเราปูกันตาเราบ่เอามาเรามาเลยกูเวลดีได้นี่ไม่มีจริงเลยบ่าวิโรเลยสออีน้องทุกปีวีสวยบ่าวิโรตาตะมีปูเลยบ่าวิโรเลยยังปูบ่าวิโรตาตะมีด้วยบ่เนาะบ่าวิโรกูลองมาเลยไม่กล้าเลยนี่เราไม่กล้าแต่เราเตี้ยวเฉยเดียวที่เจ็ดเราบ่ได้แม้กูว่าเราเปลี่ยนเลยกูมีดาซูบ่มีดาซูกูเพย์เมย์ดิวเราปิ้วซูได้เราไม่ยากเราคุยเราจะเราไม่
ရရတာသူတို့ကလည်းကိုယ်ချစ်တယ်ဟုတ်ဟုတ်အခုချိန်ဒီကိုယူဝေတို့ပေါ့နော်တတိတရားရှိတယ်ဆိုရင်ပဲဝမ်းသာပါတယ်ဟုတ်ဟုတ်ကဲ့ဟုတ်တူပါပဲအတူတူပါပဲကိုဝင်နဲ့အတူတူပါပဲလူပြုံနေလည်းပဲနော်ကိုဝင်ကကိုဝင်ကတော့တကယ်သေးတာအမားတို့လေဒီသီရိစားရိုက်တဲ့ဒီရုပ်ပဲအခုလည်းဒီရုပ်ပဲခင်ဗျာ40ကျော်နေပြီတော့ဟိုလူကဝါလိုက်ပိန်နိုင်မျက်နှာရေအိုနည်းနည်းအိုလာသူကဒီကိုင်းဒီကိုင်းပဲစိတ်ကတော့ပြောင်းလဲသွားပါဘောရင်းချက်လာပါလေဟုတ်အဲရင်းချက်လာရင်လည်းတည်ငြိမ်လာတာပေါ့လေဟုတ်တယ်အရာရာတော့เนาะအရင်လောကလို့စိတ်လိုက်မှမာတယ်သိမရှိတော့ဘာလို့သူကအရာရာရက်တီဖို့အတွက်ဘဝရက်တီဖို့အတွက်အကုန်လုံးပေါ့เนาะစီးပွားရေးဘာညာအဲ့လိုမျိုးစခေါင်းထက်မှာအတွေးခေါ်တွေဝင်လာပြီလေဟုတ်ကိုကတော့ကိုညီမလေးကိုအမြဲတမ်းဒီတိုင်းပဲမြင်တာဟိုတက်တဲ့ရောအတူတူပဲဒီတိုင်းပဲဟိုငယ်ငယ်လေးလို့ပဲမြင်တာကိုကတော့ဟုတ်တုံးပြီးဆိုရင်ဟိုရေစိတ်တယ်ရရအောင်ဩသတိရရသတိရအရင်တော့ဆိုညားဘက်တိုင်းအမြဲတမ်းညားတိုင်းတွေ့တာဒါတော့ညားတိုင်းဟွာလေးဆိုင်ဆိုင်မှာမြဲဆုံးစာဆုံးပြီးထိုင်ကြထိုင်ကြအဲ့လိုခုကြတော့ကိုရီးယားလည်းကလေးနဲ့လှုပ်ရှုပ်သူတို့ကလည်းဟိုအကူတို့ကြလည်းမိဘတွေကအသက်ကြီးပြီဆိုတော့စိတ်ပူတယ်လေအဲဒါလည်းကလေးတွေထိရသလိုပဲဖြစ်သွားတာဟုတ်ပြန်ပြီးတော့ဆောင်းရှောက်ရတဲ့အပိုင်းတွေဖြစ်လာတာပေါ့လေဟုတ်တရင်ချက်ကဒီလိုပဲပေါ့လေဟောအာတရင်ကျတော့အမလည်းမဲမသိမ့်သွားဖြစ်ပါဘူးကလေးတွေကလည်းကလေးအငယ်တွေကတအားငယ်တော့လေအိမ်မှာပဲနေတော့မယ်ဟုတ်အားလုံးစိတ်ချမ်းသာကိုကြပါစေပေါ့လေကြော်ရှင်ကြပါစေပေါ့အဓိကကျမ်းမာရေးပေါ့အားလုံးကျမ်းမာရေးကောင်းကြပါစေလို့ပေါ့ဟုတ်ကဲ့ကျေးဇူးပါနော်